ສະບາຍດີທຸກຄົນ ນີ້ມາພົບກັບເກດເນາະ ເກດ ໄອ້ເມກ ແລ້ວກໍໄອ້ຕ້າເນາະທຸກຄົນ. ນີ້ໄອ້ເມກຢູ່ພຸ້ນ ໄອ້ຕ້າ ແລ້ວກໍນ້ອງເມັດ. ຕອນນີ້ເກດກັບໄອ້ເມກ ໄອ້ຕ້າ ແລ້ວກໍໄອ້ເມັດຈະພາກັນທຸກຄົນມາເບິ່ງກັນຕໍ່ເນາະ. ນີ້ໄອ້ເມກຍ່າງພຸ້ນແລ້ວທຸກຄົນ. ນີ້ໄອ້ເມກ ຮ້ອນ ຢາກໃຫ້ຝົນຕົກ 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 ຝົນຕົກໄມ່ໄດ້ນະ ຕໍໄມ່ອອກນີ້. ມາຍີ່ປຸ່ນໄດ້ບໍ່ມີຈ້ຳນີ້. ອັນນີ້ໄມ່ໄດ້ຢູ່ທີ່ນາ ຄືເສັດແລ້ວ ໄປມາແລ້ວ ໄປມາແລ້ວ. ອັນນີ້ນີ້ສຸດມາແລ້ວ ນີ້ແຫຼະສຸດນະ. ນີ້ກ່ອນອື່ນໝົດທຸກຄົນ ຕອນນີ້ເຮົາກຳລັງ ເຮົາມີສາລີຢູ່ເນາະ. ເອົາສາລີມາໃຫ້ຕໍ່ ອົ້ນຖາມ ເອົາສາລີໄປໃຫ້ອົ້ນກ່ອນໄປ ໄປຊື້ອາຫານມາໃຫ້ຕໍ່ນີ້ກ່ອນ ນ້ຳຕານໃຫ້ຕໍ່ນີ້. ເອົາຫຍັງກໍໃຫ້ມັນນະ ນ້ຳຕານ ຕໍ່ມັນກິນນ້ຳຕານຫວາ ນ້ຳຕານມີສູດປະສົມ. ໄປ ບໍ່ໄດ້ໃສ່ກະແຈຕິ? ໄອ້ເມກເອົາຊຸດໄປນຳເດີ ນ້ຳຕານ ສາລະພັດຂອງກຸກກິກ. ໂອເຄ ໂອເຄ ດຽວໃຫ້ອີເມັດເກືອໃຫ້. ມາເບິ່ງຟາມອົ້ນ ຊື້ສ່ວນປະສົມນ້ຳຕານ ແລະ ສາລະພັດຂອງກຸກກິກ ຈິລົມ ຈິລົມ ຈົນອອກມາເປັນ ນີ້ ຢອງໄວ້ຫັ້ນກ່ອນກໍໄດ້ ຢູ່ເຮືອນເທິງນີ້. ມາພີ້ກ່ອນ ຕົວນີ້ເຮືອນອົ້ນອັນນີ້ນະ. ໄຂຕູ້ນາງ ໄຂປະຕູໃຫ້ແດ່. ລະວັງອົ້ນມັນໂດດມາທົບເດ້. ໄດ້ຍິນແຕ່ສຽງອີດໆໆໃນນະ. ມັນມີເຫຼັກອົ້ນເນາະ ບໍ່ມີເຫຼັກອົ້ນ ນີ້. ກິນຕີຈະມູກອອກມາເລີຍ. ນົກຕິບໍ ຕີຈະມູກຫັ້ນ. ນົກຫຍັງອັນນີ້? ນົກນີ້ລາວອັນ ໄປຫາກໍໄປດັກມາຕົວນີ້ເດ້. ມັນເປັນນົກອັນນີ້ນະ. ໂອ້ ນົກອີກາ ນົກອັນນີ້ນະ. ນົກຫຼາຍເດີທຸກຄົນນະ. ນີ້ນະອົ້ນທຸກຄົນ. ອູ້ ນີ້ຕົວນີ້ອອກລູກເຕັມເລີຍ. ສຸດແລ້ວນີ້ຍັງນ້ອຍໆຢູ່ ເມກໃຫຍ່ລະ. ນີ້ຕົວແດງໆ ສຸດແລ້ວນີ້. ໂອ້ໂຫ ສຸດແລ້ວນີ້ ນີ້ອົ້ນເຮົາຢູ່ຄອກເດ້. ໂອ້ ນີ້ໆໆ ຕົວນີ້ບັກໃຫຍ່. ເມັດ ໜ້າມັນເປັນ ໝູ ນະ. ນີ້ມັນໝູຫຼືເປົ່າ? ອົ້ນຫຼືໝູ? ມົດ. ນີ້ ຕົວນີ້ກໍມີນີ້ທຸກຄົນ. ເອົາໂຕນີ້ໄໝ? ໂຍນໃຫ້ມັນເລີຍອະ. ອຸ້ຍ ມັນເບິ່ງໜ້າ. ໂຍນໃຫ້ມັນເລີຍບໍ່? ເກດໃຫ້ມັນ. ແມ່ນ ໃຫ້ມັນໝົດຫົວອັນຫ່ວງເລີຍ. ມຶງປອກເປືອກໃຫ້ມັນວະ? ບໍ່ ບໍ່ ບໍ່ຈຳເປັນຕິບໍ່? ເອີ ປອກກໍໄດ້. ໂອ້ຍ ໄມ້ໄຜ່ມັນຍັງນັ້ນເລີຍ ໄດ້ໂດດມາເລີຍ. ເອີ ໂຍນຢູ່ນອກພີ້ກໍໄດ້ ໂຍນຢູ່ນອກພີ້ກໍໄດ້. ກິນເອງ. ນັ້ນຄູມັນລະນະ. ໄມ່ຕ້ອງມາປ້ອນມັນ. ໂນ ໄອ້ຕາເນາະ ໂຍນໄວ້ເລີຍ ຖິ້ມໄວ້ເລີຍ ດຽວມັນຄ່ອຍກິນ. ມັນໄມ່ເຫັນກິນເລີຍ. ໂອ້ຍ ມັນຈະກິນແລ້ວຄ່ອຍກິນ. ເນາະ. ແຕ່ວ່າໂຕອົ້ນ ໂຕເຮົາເອົາໄປຫັ້ນ ມັນບໍ່ຄ່ອຍກິນປານໃດນະ ສາລີພວກນີ້. ເອີ ມັນກໍກິນຢູ່ສາລີ ແຕ່ມັນບໍ່ຄ່ອຍກິນອັນອ້ອຍ ມັນຈະກິນໄມ້ໄຜ່ຫຼາຍກວ່າ. ອໍ ໂຕນີ້ ນີ້ ໂຕນີ້ບັກໃຫຍ່ອ້າຍ ນີ້ຂອງແທ້. ນີ້ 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 ມັນ ອໍ ໂຕເລັກມັນກິນນົມແມ່ມັນໃຊ່ປະ? ແມ່ນ ໂຕເລັກກິນນົມແມ່ນີ້ ກຳລັງຈະໄປກິນ. ຈັກດົນປານໃດເນາະ ລ້ຽງດົນປານໃດ ໃຫຍ່ສ່ຳນີ້? ອັນນີ້ໄດ້ເດືອນໜຶ່ງ. ບໍ່ ນີ້ ບໍ່ ນີ້ພໍ່ພັນແມ່ພັນແລ້ວຕິນີ້ ກຳລັງມານລູກຢູ່ຕິບໍ່? ໃນນີ້ກໍມີເດ້ນີ້. ອູ້ ໂຕອົ້ນມັນແປກເນາະ ມັນຍ່າງຖອຍຫຼັງແລ້ວ. ນີ້ບໍ່ແມ່ນ ອັນຄອກນີ້ມັນຄອກກັນຂອງເຮົາສຸດແລ້ວນີ້. ເບິ່ງ ອັນນີ້ແມ່ນອັນ ຮັງ ອັນບ່ອນເພາະຕໍ່. ອຸ້ຍ ຍັງມີບໍ່? ບ່ອນເພາະຕໍ່ລາວ. ຖອຍຫຼັງ ມັນໄປຍ່າງໄປໜ້າກໍຄືອັນຄຳວ່າລາວ. ໂຕນີ້ແມ່ນຮັງອັນອະນຸບານຕໍ່ຂອງອັນອ້າຍລາວເນາະທຸກຄົນ. ມັນ ຕາມັນມອງໄມ່ເຫັນເລີຍ ເໝືອນໜູ ຫາງມັນໜູ. ຕອນນີ້ກຳລັງວິຈານຢູ່ທຸກຄົນ. ນີ້ໂຕອົ້ນມັນມີຫາງແບບນີ້. ຫາງມັນເໝືອນໜວດໝຶກເລີຍ. ມັນອອກລູກທີລະສາມຕົວ. ມັນອອກ ລູກທີລະກີ່ຕົວ? ສີ່ຫ້າຕົວ ແຕ່ວ່ານີ້ມັນ ມັນອອກທີລະຕົວພີ່ເມກ. ມັນອັນເຕັງຕາຍໄດ໋ເມກ ສຸດແລ້ວນີ້ມັນຕາຍສອງໂຕ. ນີ້ ນີ້ມັນເປັນໂລກອ້ວນ ມັນໂລກອ້ວນ. ນູ່ນ ຫຼຽວໄປນູ່ນ. ນີ້ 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 ດູຕົວນີ້ດິ ຕົວນີ້ມັນຜອມ. ເອົາ ຕົວນີ້ມັນ ໂອ້ຍ ນີ້ມັນ ໃຫ້ນົມລູກມັນໄອ້ເມກ. ເອີ ມັນໃຫ້ນົມລູກ ຕົວນີ້ມັນໃຫ້ນົມລູກມັນ. ມັນຕົວຜູ້ບໍ? ຕົວແມ່ ເວລາມັນຍືດ ເອີ ອໍ ມັນຍືດແລ້ວ. ຍືດກໍໃຫຍ່ຄືເກົ່າ. ເອົາສາລີໃຫ້ອົ້ນກ່ອນ. ສາລີນີ້ກໍສາລີເຫຼືອຈາກໜູກິນເນາະທຸກຄົນ. ໂອ້ ສຽງນ້ອຍສຽງໃຫຍ່. ເອົາລູກ. ສຽງ ໜ້າໂຄດ ແບບ ໜຸ່ມຕີປະ ໜຸ່ມຕີປະ ຕາສັ້ນດຽວປະ. ໄມ່ໃຊ່ ນ້ອງກໍຍັງບໍ່ຮູ້ຊື່ນະ. ນົກເຂົາລຸຍກອນ. ເຂົາສ້າງໂຕນີ້ມາເພື່ອ ໂຕນີ້ມີລູກມັນນຳ. ເອົ້າ ລ້ຽງອັນນີ້. ເອີ ດຽວມັນກຳລັງກິນ. ຄິດວ່ານັ້ນໃຫ້ສອງອັນເລີຍວະ. ອ້າຍກໍຄິດວ່າຈະເອົາມາໃຫ້ສອງອັນຢູ່ນະ. ເອົາເບິ່ງກ່ອນນະແມ່. ໂຕນີ້ອົ້ນນ້ອຍ ອົ້ນນ້ອຍ. ໜ້າຕາໂຄດຕະຫຼົກເລີຍ. ເອີຍ ເອົ້າ ໂອ້ ນີ້ເມັດ ກຳລັງກິນນີ້ເມັດ. ນີ້ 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 ມັນກຳລັງຄາບໄປກິນນີ້. ໂອ້ ກ້ອງອີນາງຄົມແຈ້ງ ເຫັນເປັນໂຕບັກໃຫຍ່. ນາຮັກແຕ່ອົ້ນຄອກນີ້ແຫຼະ. ໂອ້ຍ ຢືນສອງຂາເລີຍ. ຍາມໃດເນາະ ຄອກເຮົາຈະມີອົ້ນນ້ອຍຈະນີ້. ຈັບໄດ້ບໍ່ນີ້? ຈັບໄດ້ບໍ່ນີ້? ຮຶບ. ຢາກຈັບໂຕນ້ອຍໆ ຫັ້ນແກ້ມແດງ. ໂອ້ຍ ອັນນີ້ອົ້ນແກ້ມແດງທຸກຄົນ ອົ້ນໃຫຍ່. ເຫັນໂຕນີ້ແລ້ວກໍເບິ່ງໂຕນີ້ ຄວາມຕ່າງກັນ ໂຕນ້ອງບັກໃຫຍ່. ໄອ້ເມກ ເບິ່ງອົ້ນນ້ອຍນີ້ຄວາມໜ້າຮັກນີ້. ເຂົາປິດອັນນີ້ໄວ້ ກົວມັນປິ່ນ. ມັນປິ່ນໄດ້ເຫລອ? ກໍກັນມັນໄວ້. ສາມໂຕນີ້ນະ ນະຮັກ. ຍາມໃດເນາະ ອົ້ນເຮົາຊິ ທຳໄມມັນຕາຍໄປສອງຕົວ? ເກີດຈະນີ້ ແມ່ມັນເຕັງ. ເຕັງເພາະອະໄລ? ຢຽບ. ແມ່ມັນທັບ. ນີ້ແມ່ມັນທັບຕອນຍາມລູກມັນຍັງນ້ອຍໆຢູ່. ທັບຕາຍເລີຍເຫລອ? ທັບຕາຍເລີຍ. ແມ່ມັນຕົວໃຫຍ່ເກີນ ເຫັນບໍ່? ແກ້ມແດງ ໜ້າຮັກ. ຈິງໆ ມັນຕ້ອງການລ້ຽງແຄ່ສາມຕົວປະ? ບໍ່ ມັນ ກ່ຽວປະ? ບໍ່ ມັນອັນນັ້ນ ເຮົາງົດອາຫານມັນບໍ່ທັນ. ເຮົາຕ້ອງງົດອາຫານມັນກ່ອນ ງົດໃຫ້ຫົວອາຫານກ່ອນ. ໂອ້ ໃຫ້ມັນຫຼຸດນ້ຳໜັກຈັກໜ່ອຍ ມັນອ້ວນເກີນ. ມັນຈະທັບໄມ່ເປັນໄລ. ແມ່ນ ມັນອ້ວນເກີນ. ປົກກະຕິເຂົາກ່ອນມັນຊິເກີດ ເຂົາງົດອາຫານ. ເນາະທຸກຄົນ ຕອນນີ້ກຳລັງຍ່າງຂຶ້ນໄປເບິ່ງຮັງຕໍ່ເນາະທຸກຄົນ. ເດີນໄປດູຕົວຕໍ່ທຸກຄົນ ເຂົາລ້ຽງໄວ້ຕົງໄຫນໄມ່ຮູ້ແຫຼະ. ໂອ້ ມີສຸນັກ. ໃສ່ ໂອ້ ໃສ່ເຂົ້າໄປຊິໄດ້ເນາະ. ໃສ່ເອົາເນາະ ໃສ່ເອົາເບິ່ງເອົາເນາະ. ໃສ່ກໍໄດ້ ເອົາໄດ້ ໂອເຄຄືກັນ. ມາລ້ຽງຢູ່ນີ້ ຕົວມັນໄລ່ມາເຮັດນີ້ ເພິ່ນວ່າ. ອຸ້ຍ ອຸ້ຍ ຫຼົ່ນ ຫຼົ່ນ. ມືຖືຖົງ ມືໜຶ່ງຖືກ້ອງ ແລ້ວກໍລື່ນໄດ້ ເພາະວ່າເປັນດິນໜຽວ. ມັນຢູ່ໃນນີ້ເຫລອ? ເຖິງເວລາ ໃສ່ເສື້ອຍາວມາອີກແລ້ວນີ້ ລຸຍອີກແລ້ວ. ດຽວລໍເສື້ອກ່ອນແປັບໜຶ່ງ. ເນາະທຸກຄົນ ຕອນນີ້ເມກຳລັງນຸ່ງເຄື່ອງ ບໍ່ໄດ້ນຸ່ງຊຸດເບິ່ງຕໍ່ເຮົາເນາະ. ນີ້ເບິ່ງບັນຍາກາດ ຝົນກຳລັງມາທຸກຄົນ ເບິ່ງ ຝົນກຳລັງມາເລີຍ. ນີ້ ອ້າຍເມກກັບນ້ອງເມັດ ໄປ ເຂົ້າໄປເລີຍ. ເປັນປ່າຕຶບໆ ຮົກໆ ເລີຍ. ຈະເອົາແບບລຽວໆ ເລີຍທຸກຄົນ. ໃສ່ຊຸດຢູ່ນີ້ເລີຍຫວາ? ໃສ່ເທິງພຸ້ນເນາະ. ໄປ ປ່ຽນກັນໃສ່ ໃສ່ຢູ່ເທິງພຸ້ນໄປ. ແມ່ນຫຍັງຫັ້ນອ້າຍ? ຢູ່ຕຸກນ້ຳດື່ມຫັ້ນແມ່ນສັງ? ນ້ຳຕານນ້ຳອ້ອຍຫວາ? ໄປ ຂຶ້ນເຂົາທຸກຄົນ. ນາງກັບອ້າຍເມກຢູ່ຫັ້ນເດ້ ກຳລັງມາ. ນີ້ ໄປ ຍ່າງຂຶ້ນຍ່າງກັນເດີທຸກຄົນ. ຂຶ້ນເຂົາ ຂຶ້ນເຂົາ ມາດູຕໍ່. ຕອນນີ້ຝົນກໍຕົກ ຝົນເລີ່ມຕົກແລ້ວ. ໂອ້ ຝົນຕົກທຸກຄົນ. ພັກຢູ່ນີ້ກັນບໍ່ອ້າຍ? ຝົນຄືບໍ່ຕົກ. ແລ້ວຈັ່ງໃດ ຍັງອີກໄກບໍ່ອ້າຍ? ອັນນີ້ຫວາ? ອໍ ເຮົາຕ້ອງໄດ້ນຸ່ງທຸກຄົນບໍ່ນີ້? ໄດ້ນຸ່ງ ແຕ່ວ່າມີແຕ່ສອງຊຸດກໍປ່ຽນກັນໃສ່. ມັນບໍ່ມາຮອດນີ້ຫວາ? ຕ້ອງໄປປ່ຽນຢູ່ລຸ່ມພຸ້ນກ່ອນ. ຍ່າງເຂົ້າເບິ່ງເອົາໄດ້ບໍ່ເປັນຫຍັງ. ດຽວກ່ອນເນາະທຸກຄົນ ດຽວຂໍ ເດ້ ອ້າຍເມກກັບອ້າຍຕ້າຍ່າງຂຶ້ນມາຮອດລະ. ຢູ່ບົນນັ້ນນະ. ແມ່ນ. ປ່ຽນຊຸດນີ້ຕິ. ເຮີ້ຍ ເນາະ ພັກເມື່ອຍແລ້ວກໍໄປຍ່າງເອົາກ່ອນ. ເອົາ ມີ power bank ເອົາປາກເປັນເນາະ ບໍ່ຮູ້ວ່າມີ power bank ເນາະ. ແມ່ນ ນ້ອງນາງຫຼ້າກໍມາພຸ້ນລະ. ໂອ້ ຝົນຕົກນາງກໍມາແລ້ວ ຫຼາຍເດ້ນາງ. ມັນມາແລ້ວ. ເອົາເປົານັ້ນຢູ່ໃສ? ນີ້ຢູ່ຂ້າງຫຼັງນີ້. ໂອເຄເນາະທຸກຄົນ ດຽວຢືນດຶກນີ້ຈັກໜ່ອຍ ເບິ່ງຟ້າເບິ່ງຝົນກັນທຸກຄົນ ດຽວເຂົ້າໄປເບິ່ງເນາະ. ໂອເຄເນາະທຸກຄົນ ຫຼັງຈາກທີ່ເຮົາຂຶ້ນມາຮອດແລ້ວ ເຮົາກໍຈະໄດ້ກະກຽມເຄື່ອງ ແຕ່ຕອນນີ້ຈະໃຫ້ນ້ອງສາວກັບອ້າຍເຂົາຂຶ້ນໄປກ່ອນເນາະ. ຕອນນີ້ໃຫ້ນ້ອງສາວລາວນຸ່ງເຄື່ອງກັນນີ້ ໃສ່ຖົງມື ໃສ່ຖົງມືກຽມພ້ອມເນາະທຸກຄົນ. ກຳລັງກຽມຕົວຢູ່ ນີ້ກຳລັງໃສ່ຊຸດລະ ຕອນນີ້ນາງເມັດໃສ່ຊຸດເນາະ ອ້າຍເພິ່ນກໍຊ່ວຍເຕັມທີ່ທຸກຄົນ. ນີ້ ຊຸດມັນຄ່ອນຂ້າງໃຫຍ່ທຸກຄົນ. ນີ້ ສ່ວນຜູ້ຍິງໃສ່ນີ້ມັນຈະເປັນແບບວ່າ ມັນຈະໃສ່ຍາກຈັກໜ່ອຍເນາະ ເພາະວ່າຊຸດມັນຄ່ອນຂ້າງໃຫຍ່. ອ້າຍເພິ່ນກໍຈະຊ່ວຍເຕັມທີ່ເລີຍນີ້. ຊຸດທີໜຶ່ງນີ້ຈະມີອັນນ້ອງເມັດນະ ນ້ອງເມັດກັບອັນອ້າຍວົງລາວຂຶ້ນໄປກ່ອນ ເພາະວ່າຊຸດມັນມີສອງຊຸດ. ເກດກໍຈະໄດ້ຂຶ້ນໄປເປັນຊຸດທີສອງເນາະ ໃຫ້ນ້ອງກັບອັນອ້າຍລາວຂຶ້ນໄປເບິ່ງກ່ອນ. ສ່ວນເກດ ອ້າຍຕ້າ ແລ້ວກໍອ້າຍເມກນີ້ຈະໄດ້ລົງໄປຖ້າຢູ່ລຸ່ມເນາະ. ໂດຍຫຼັງຈາກທີ່ອັນນ້ອງເມັດລົງມາແລ້ວ ເກດຈະໄດ້ພາທຸກຄົນເຂົ້າໄປເບິ່ງຕໍ່ກັບບັນຍາກາດທີ່ວ່າຮັງມັນເປັນແນວໃດເນາະທຸກຄົນເນາະ. ຂາມັນໄປກອງກັນຢູ່ບ່ອນດຽວໂພດ. ອັນນີ້ເນາະທຸກຄົນ ສະພາບການທີ່ເຂົາລົງມາແລ້ວທຸກຄົນ. ນີ້ ດຽວຈັກໜ່ອຍເກດຈະຂຶ້ນໄປກັບອ້າຍວົງເນາະ ຈະແປງຮ່າງ. ປະມານເດືອນໃດຈຶ່ງຈະເອົາໄດ້ອ້າຍ? ກາງເດືອນ 8 ນີ້. ກາງເດືອນ 8 ເນາະ. ໂອ້ ກາງເດືອນ 8 ຈະທັນມາຢູ່ບໍ່ເນາະ? ຢາກມາເອົາຊ່ວຍຢູ່. ຂອບໃຈ. ເກີບນາງຢູ່ນອກເດີ. ມາປ່ຽນຊຸດກັນວະເຮົານະ. ຮະ? ປ່ຽນຊຸດກັນວະເຮົານະ. ໂອ້ຍ ດຽວຂໍອະນຸຍາດປ່ຽນຊຸດທຸກຄົນ. ໄປຄົນດຽວຫຼົງທາງ. ໃສ່ຊຸດກ່ອນທຸກຄົນ ແປງຮ່າງກັນ. ອ້າວ ຖົງມືນີ້ມັນນ້ອຍບາດນີ້ນະ ຢູ່ນຳຄົນນີ້ລະນ້ອຍ. ອໍໂທ້ ພໍດີເຕັມເລີຍ ພໍດີເຕັມເລີຍ. ເຕັມຕີນອະ. ເອີ ໂອ້ ພໍດີເໝາະກັບເຮົາທຸກຄົນ. ມືສະຫວັນ ມື ມືສະຫວັນ. ດຽວກ່ອນ ແປງດຽວກ່ອນ. ຄັບ ເກັບເລີຍໄປເດີ ລະວັງການເກັບປາກ ລົມໆໆ ມາ ເອີ. ໂອເຄ. ແຕ້ມ ດຽວມວຍໜຶ່ງ ຢ່າມັນ. ນີ້ປິ່ນຢູ່ ປິ່ນຢູ່ ປິ່ນຢູ່. ຢູ່ໃນຊຸດອະວະກາດທຸກຄົນ ສຽງກໍຈະກ້ອງໆແດ່. ຢູ່ໃນຊຸດອະວະກາດ ເຫັນບໍ່ນີ້? ເຫັນບໍ່ນີ້? ເຫັນຢູ່ດອກເນາະ. ດຶກຖ້າອ້າຍລາວ ອັນ ນຸ່ງຊຸດກ່ອນ. ເກັບໂທລະສັບໄວ້. ນີ້ຜູ້ຊ່ຽວຊານ. ໄປ. ໃສ່ຊຸດຫຸ່ນຍົນ. ລູກອ້າຍລາວຂຶ້ນຮອດເທິງພຸ້ນນະ. ໂທ້ ຮ້ອນ. ບໍ່ຮູ້ວ່າເຫັນບໍ່? ເບິ່ງຢູ່ເຫັນ. ຢ່າງທີ່ເຫັນສະພາບຕອນນີ້ທຸກຄົນ ອັນຕະລາຍສຸດໆ. ເຫັນແລ້ວ. ເຕັມໄປໝົດເລີຍຕອນນີ້ນະ. ອ້າຍລາວເອົານ້ຳຫວານໃຫ້ທຸກຄົນ. ຕອນນີ້ເປັນຮັງໜຶ່ງ ຕອນນີ້ເປັນຮັງໜຶ່ງ ຮັງໜຶ່ງນີ້ໄດ້ຢູ່ປະມານ ຕອນນີ້ໄດ້ຢູ່ປະມານ 10 ປາຍກວ່າໂລ. 20 ກວ່າໂລ. ຮັງໜຶ່ງໄດ້ປະມານ 20 ກວ່າໂລ. ໂອ້ ຮັງໜຶ່ງ 20 ກວ່າໂລນະ. ຕົວນີ້ຮັງໜຶ່ງ ຕົວນີ້ຮັງໜຶ່ງ ນີ້ຮັງໜຶ່ງ. ອໍ ນີ້ໆ ຕົວນີ້ມັນຮັງໜຶ່ງທຸກຄົນ ນີ້ ນີ້ຮັງໜຶ່ງ ນັ້ນຮັງໜຶ່ງ ນັ້ນຮັງໜຶ່ງນະ. ມັນໄປມາ ມັນແຫ້ງແລ້ວ ເຈາະມາເລີຍນະ. ອໍ ຕອນນີ້ໃຫ້ອັນເປັນນ້ຳຫວານກັນເນາະທຸກຄົນເນາະ. ເປັນຕາຢ້ານແຮງທຸກຄົນ. ຮັງນີ້ຈະໄດ້ຢູ່ປະມານ 70 ປາຍເຖິງ 80 ໂລ. ແມ່ນບໍ່? ສີ່ຮັງນີ້ໄດ້ປະມານ 70 ເຖິງ 80 ໂລ. ບັນຍາກາດທາງນອກ ທາງເຮົາຂຶ້ນມາທຸກຄົນ. ນ້ຳຫວານຈະເປັນອາຫານສຳຄັນ ແລະ ຄວາມຕ້ອງການຂອງພໍ່ ເພາະພໍ່ຕ້ອງການອາຫານ ເພື່ອມາລ້ຽງໜອນ ລ້ຽງລູກທີ່ວ່າຍັງຢູ່ໃນຮັງ. ໂອເຄ. ເຕັມເລີຍຕອນນີ້ທຸກຄົນ ເຕັມໂຕໝົດເລີຍ. ເບິ່ງໂຕອ້າຍລາວ ເຕັມທັງຫົວທັງນັ້ນໝົດເລີຍ. ບໍ່ຮູ້ວ່າຫົວເກດເປັນແນວໃດເນາະ ເບິ່ງບໍ່ຄ່ອຍເຫັນປານໃດທຸກຄົນ. ມັນມາຕອມໜ້າກ້ອງ. ສະພາບກ້ອງຕອນນີ້ມັນມີແຕ່ຕໍເນາະ. ໂອ້ ເຕັມເລີຍ. ຖ້າຊຸດບໍ່ອັນນັ້ນນີ້ ຊຸດບໍ່ໝັ້ນຄົງ ຊຸດບໍ່ອັນດີນີ້ ອັນຕະລາຍທຸກຄົນ. ສະພາບ ເຕັມໂຕເລີຍ ເຕັມໂຕໄປເລີຍ ເຕັມໂຕເລີຍເດ້. ທຸກຄົນ ເຕັມໂຕອ້າຍລາວ. ໂອເຄທຸກຄົນ ເດີນທາງລົງກ້ອງເນາະ ຕອນນີ້ນະ ເດີນທາງອອກໄປກ່ອນ ໄປ ນຳອອກໄປເລີຍ. ເຮົາຈະນຳໄປ ໂຕນີ້ຈະນຳໄປ ນຳເວລາເຮົາມາກວນນຳໄປປະມານ 10 ໄປ 20 ແມັດນີ້ແຫຼະ ກໍເກັບ. ລົງໄປເບິ່ງກັນທຸກຄົນ. ອ້າຍລາວວ່າຕໍ່ຈະນຳເຮົາໄປປະມານ 10 ຫາ 20 ແມັດເນາະ ແລ້ວມັນກໍຈະກັບຄືນ. ຍັງມີຢູ່ບໍ່ທຸກຄົນ? ຕອນນີ້ 5-6 ແມັດແລ້ວເນາະ ຍັງເຫັນມີຢູ່ ຍັງເຫັນຈັບຢູ່ຕາມກ້ອງຕາມຫຍັງຢູ່ ຍັງເຕັມຢູ່ເລີຍຕອນນີ້. ລົງໄປແລ້ວມັນຫາກຊິກັບຄືນບໍ່ນີ້? ເຮົາລົງໄປກ່ອນ ແລ້ວມັນຄ່ອຍກັບເອງ. ຕອນນີ້ຈັບຢູ່ກ້ອງຍັງເຫຼືອໂຕໜຶ່ງເນາະທຸກຄົນ ຍັງຈັບຢູ່ກ້ອງຢູ່ໂຕໜຶ່ງ ແຕ່ວ່າຢູ່ນອກນີ້ບໍ່ໄດ້ເຫັນເດີ ມັນມົວເນາະ ເບິ່ງບໍ່ໄດ້ເຫັນທາງໃນນະ. ປັດກັນ. ມັນຍັງນຳຢູ່. ລົງໄປກ້ອງກັນບໍ່? ລົງກ້ອງກັນບໍ່? ໄປ. ທາງລົງມັນຍາກນະທຸກຄົນ. ດຽວຂໍປິດກ້ອງກ່ອນ. ປິດບໍ່ໄດ້ກໍຢ່າຢູ່ ໄປນຳກັນນີ້ແຫຼະ. ໝົດແລ້ວ. ຕ້ອງລະມັດລະວັງເນາະທຸກຄົນ ເພາະວ່າຢ່າໃຫ້ມັນຫຼົງເຫຼືອນຳເຮົາໄປບໍ່ໄດ້. ໂອເຄເນາະ ລົງລຸ່ມທຸກຄົນ. ແປງຮ່າງແລ້ວ. ປາໂທ້ ສຸດຍອດເລີຍ ຮ້ອນເອົ້າ ສຸດຍອດ. ປາໂທ້ ຕໍ່ຄົບຫຼາຍ. ໂອ້ ມີກີ່ຕົວ ນັບໄມ່ໄດ້ເລີຍ. ແດງໝົດທັງຄີງ ເນຍ ຕໍ່ລຸ່ມໝົດແດງທັງຄີງ. ມັນມີໂຕໜຶ່ງໃນດຽດມືນະ ແຕ່ບໍ່ເຂົ້າຄາຢູ່ຖົງມືເລີຍ. ແກ້ຈັ່ງໃດນີ້? ເອົາອອກເລີຍ. ມີຂີ້ດິນຕິດເນາະ. ໄປອະນາໄມເຂົາ. ຊຸດນີ້ມັນຄ່ອນຂ້າງຢາກໃຫຍ່ ກັບມັນສູງບ່ອນນີ້. ຊຸດແໜ້ນໜາແຮງທຸກຄົນ ເຫັນບໍ່? ຕໍ່ນະເຕັມເລີຍ ແລ້ວກໍຖ່າຍອັນພາຍໃນຮັງເນາະ ບໍ່ຮູ້ວ່າຊິເຫັນສ່ຳໃດທຸກຄົນ ເພາະວ່າໜ້າກາກມັນກໍມົວ ແລ້ວກໍເກດກໍບໍ່ໄດ້ເຫັນນຳ ມີແຕ່ເອົາກ້ອງເຂົ້າໄປ ຫວັງວ່າຄົງຈະໄດ້ພາບມາໃຫ້ທຸກຄົນເບິ່ງ. ຕອນນີ້ຝົນກໍຕົກນະ ພໍດີມາຮອດ. ໂອ້ໂຫ ເຮົາກໍຕ້ອງປີ້ນວ່າຊັ້ນ ປີ້ນເອົາກໍຂຶ້ນບໍ່ໄດ້ເດ້. ເຈົ້າຂອງຟາມຕໍ່ທຸກຄົນ ແນະນຳແລ້ວ. ນີ້ນະ ອ້າຍອັນວົງເນາະ ເປັນລູກພີ່ລູກນ້ອງ ແມ່ນ ເປັນລູກອ້າຍລູກນ້ອງຂອງເກດ ລາວເປັນເຈົ້າຂອງຟາມຕໍ່ທຸກຄົນເດ້ ລາວຈະພາທົວ. ເອົາ ອ້າຍ ຕອນນີ້ ຈັບເລີຍ ຕອນນີ້ຈະເປັນຈຸດທີ່ວ່າພັກຕໍ່ ເວລາທີ່ວ່າເຮົາເອົາຕໍ່ມາ ອອກຈາກຈຳສິນມາ ແລ້ວກໍມາເພາະພັນລ້ຽງຢູ່ໃນນີ້ ເປັນຊັ້ນ ເປັນຊັ້ນ ເປັນແຖວເລີຍ ເພື່ອວ່າຈະຖ້າໃຫ້ຕໍ່ຫັ້ນມີລູກ ສ້າງຮັງໃນໂກນ ແລ້ວມີລູກ ເຮົາຈຶ່ງສາມາດໄປລົງດິນໄດ້. ໂຕນີ້ຈະໄດ້ໃຊ້ໄລຍະເວລາ 2 ເດືອນເຄິ່ງ ຫຼື ປະມານ 3 ເດືອນ ສຸດແລ້ວແຕ່ຕໍ່ຫັ້ນຈະຜະລິດລູກໄວ ຫຼືວ່າຊ້າ ສຸດແລ້ວກັບແມ່ຕໍ່ທີ່ຈະສ້າງຮັງຫັ້ນເນາະ. ອາຫານຊ່ວງນັ້ນມັນເປັນແນວໃດ? ອາຫານຊ່ວງອັນທີ່ມັນຍັງເປັນນາງກຳລັງຊິເກີດລູກນີ້ນະ ສ່ວນຫຼາຍຈະໃຫ້ເປັນຫຍັງ? ຈະໃຫ້ເປັນນ້ຳເຜິ້ງ ນ້ຳຕານ ປົນນ້ຳອຸ່ນ ແລ້ວກະເອົາໃຫ້ ແລ້ວກະມີຫຼາຍສູດຫຼາຍວິທີເນາະ ແລ້ວກະເວລາມັນສ້າງຮັງມາແລ້ວ ເຮົາຈະໄດ້ເອົາຕັກແຕນ ຫຼືວ່າຈິລໍເນາະ ຫຼືວ່າຈິງຫຼີດ ເຮົາເວົ້າຫັ້ນໃຫ້ກິນ ເປັນແຕ່ລະໄລຍະ ມັນກິນໝົດແລ້ວກະເຕີມຕະຫຼອດ. ໂຕນີ້ຈະເປັນເຄື່ອງປັບອຸນຫະພູມເນາະ ປັບອຸນຫະພູມ ໂຕນີ້ເຮັດໃຫ້ມັນອຸ່ນ ໂຕນີ້ເຮັດໃຫ້ພົ່ນອາຍນ້ຳໃຫ້ມັນເຢັນ ໃຫ້ມັນມີຄວາມຊື້ນເນາະ ເພາະວ່າຈະເລັ່ງຕໍ່ຫັ້ນໃຫ້ມັນສ້າງຮັງໄວ ແລ້ວກະຈະມີໂຕເຜິ້ງ ໂຕເຜິ້ງຈຳນວນໜຶ່ງ ແມ່ເຜິ້ງຫັ້ນໃຫ້ກິນ ໃຫ້ມັນກິນ ເພາະວ່າຈະໄປກະຕຸ້ນໃຫ້ມັນອອກໄຂ່ ແລ້ວກະສ້າງຮັງຫັ້ນເນາະ. ໂອເຄເນາະທຸກຄົນ ກໍຈະປະມານນີ້ເນາະທຸກຄົນ ສຳລັບອັນຟາມຕໍ່ຂອງອ້າຍລາວ ອ້າຍລາວຈະເລີ່ມເພາະພັນຕັ້ງແຕ່ອັນແລກໆເລີຍເນາະ ຕັ້ງແຕ່ເປັນອັນຕໍ່ທີ່ຍັງຈຳສິນຢູ່ເນາະທຸກຄົນເນາະ ແລ້ວເພິ່ນເອົາມາເພາະລ້ຽງ ນີ້ ລັກສະນະໂກນກໍຈະເປັນຈັ່ງນີ້ເນາະ ແມ່ນບໍ່ອ້າຍ? ນີ້ ລັກສະນະໂກນກໍຈະເປັນຈັ່ງນີ້ທຸກຄົນ ທີ່ຖ່າຍໃຫ້ເບິ່ງແລກໆເນາະ. ໂກນຈະເອົາມາເພາະລ້ຽງ ແລ້ວຈະມີເອົາຕໍ່ໃສ່ໃນນີ້ເນາະ ແລ້ວຕໍ່ຈະສ້າງຮັງ ກັດໄມ້ນີ້ໄປສ້າງຮັງຢູ່ຈຸດທີ່ເຮົາໝາຍບວກນີ້ ແລ້ວເວລາຕໍ່ຫັ້ນສ້າງຮັງເຕັມໃນໂກນນີ້ ເຮົາຈຶ່ງສາມາດເອົາໄປລົງດິນໄດ້ເນາະ. ແລ້ວໂຕນີ້ຈະເປັນຈວຍເກືອອາຫານ ໃຫ້ນ້ຳເຜິ້ງ ຫຼືວ່າໃຫ້ນ້ຳຫວານຕ່າງໆ ເກືອແມງໄມ້ຕ່າງໆ ຈະໃຫ້ຢູ່ນອກນີ້. ເວລາຕໍ່ມີລູກແລ້ວ ຫຼືວ່າຕໍ່ຫິວ ລູກຂອງຕໍ່ຫັ້ນຫິວ ຈະອອກມາເອົາອາຫານຢູ່ນອກນີ້ມາເກືອລູກຢູ່ໃນນີ້ເນາະ. ອໍ ແລ້ວເຮົາພັກໃຫ້ຮັງມັນໃຫຍ່ສ່ຳໃດຈຶ່ງເອົາລົງອັນນັ້ນໄດ້ອ້າຍ? ມັນຈະມີໂຕງານ ຫຼືວ່າໂຕລູກອັນອອກມາປະມານ 15 ໂຕຂຶ້ນໄປເນາະ ຕ່ຳສຸດກໍ 12 15 ໂຕຂຶ້ນ ຈຶ່ງສາມາດໄປລົງດິນໄດ້ ເພາະວ່າໂຕທີ່ອອກມາຫັ້ນຈະໄປຊອກອາຫານ ໄປຫາອາຫານມາລ້ຽງນ້ອງໂຕທີ່ຍັງເປັນໜອນຢູ່ໃນຮັງຫັ້ນ. ແລ້ວອັນລັດສະໝີການຫາກິນຂອງມັນຕາມທຳມະຊາດນີ້ມີເທົ່າໃດອ້າຍ? ຄືນ້ອງເຫັນວ່າຢູ່ເທິງໆນີ້ນະ ມັນເປັນອັນຢູ່ເທິງພູຫຼັງບ້ານເລີຍເນາະ. ແມ່ນແຫຼະ ໂຕນີ້ເຂດຫາກິນຂອງໂຕຫັ້ນ ຖ້າຈະຢູ່ສະເລ່ຍຢູ່ປະມານ 3 ເຖິງ 5 ກິໂລແມັດເນາະ ຮັງນ້ອຍ ຮັງໃຫຍ່ ຮັງປານກາງ ຮັງໃຫຍ່ມັນກໍຈະໄປຫາກິນຢູ່ໄກ ມັນຈະໄປຫາຈຳພວກແມງເຜິ້ງ ແມງໄມ້ມາເກືອລູກຂອງມັນເນາະ. ແລ້ວອັນຢູ່ເທິງຫ່າງປະມານອັນກິໂລໜຶ່ງແບບນີ້ ມັນອັນຕະລາຍບໍ່ກັບສັດລ້ຽງເຮົາ ພວກເປັດໄກ່ແບບນີ້ນະ ມັນບໍ່ໄດ້ລົງມາກິນ? ບໍ່ເປັນຫຍັງ ມັນຈະບໍ່ລົງມາ ມັນຈະບໍ່ກວນສັດໃຫຍ່ແບບນີ້ ມັນກວນຈຳພວກແມງໄມ້ແມງຫຍັງຫັ້ນເນາະ ເປັນຈຳພວກແມງໄມ້ທີ່ວ່າເກາະກິ່ງຕາມໃບໄມ້ຫັ້ນ ມັນຈະເອົາຈຳພວກນັ້ນມາກິນ ມັນຈະບໍ່ກວນສັດໃຫຍ່ ແລ້ວກໍຈະບໍ່ມາຈູ່ໂຈມຫັ້ນນະ ຄົນເຮົາ ຖ້າເຮົາບໍ່ໄປເຂົ້າເຂດທີ່ວ່າໃກ້ຄຽງຫຼາຍ ມັນກໍຈະບໍ່ມາທຳລາຍເຮົາ. ອໍ ເນາະ ກໍປະມານນີ້ທຸກຄົນ ອັນຕາມທີ່ອັນອ້າຍເພິ່ນເວົ້າມາແຫຼະເນາະທຸກຄົນເນາະ ເພາະວ່າຮັງຕໍ່ມັນກໍມີລັດສະໝີຂອງມັນໃນການຫາກິນຂອງມັນ ແລ້ວກໍຖ້າຫາກຕາມທີ່ອ້າຍເພິ່ນວ່າແທ້ໆເນາະ ວ່າອັນມັນຊອກຫາກິນຈຳພວກອັນແມງໄມ້ ຫຼືວ່າສັດຕູພືດເນາະ ແລ້ວກໍຖ້າຫາກລ້ຽງໄວ້ບໍລິເວນທີ່ໃກ້ກັບໄຮ່ກັບສວນທີ່ອັນປູກ ແບບວ່າໄຮ່ນາແບບນັ້ນ ມັນກໍໜ້າຈະດີຄືກັນເນາະ ແຕ່ວ່າຕ້ອງລະມັດລະວັງຄົນມາເອົາເນາະທຸກຄົນ ຕ້ອງມີຄົນເຝົ້າເນາະ ເຝົ້າຮັງຕໍ່ໄວ້ ແລ້ວກໍເຮັດປ້າຍ ຫຼືວ່າແມ່ນເຂດຫວງຫ້າມເນາະ ເພາະວ່າບາງທີຄົນອາດຈະຫຼົງເຂົ້າໄປ ຫຼືວ່າແມ່ນອັນ ອາດຈະເຂົ້າໄປຫວັງດີ ຫຼືບໍ່ຫວັງດີ ເຮົາກໍບໍ່ຮູ້ເນາະ ບາງທີເຂົ້າໄປແລ້ວເກີດອັນຕະລາຍກັບອັນຄົນທີ່ເຂົ້າໄປຫັ້ນ ເຂົາອາດຈະກ່າວໂທດເຮົາໄດ້ເນາະ ສະນັ້ນເຮົາຕ້ອງມີອັນປ້າຍ ຫຼືວ່າຈຸດທີ່ຕັກເຕືອນເນາະ ຫຼືວ່າບໍລິເວນນີ້ນີ້ເຮົາອັນສາມາດແຈ້ງໃຫ້ອັນບ້ານເຮົາຮູ້ເນາະ ໂຕນີ້ນີ້ບ້ານເຮົາຈະຮັບຊາບແລ້ວ ແຕ່ວ່າຄົນຕ່າງຖິ່ນມາແບບນີ້ນະທຸກຄົນ ເຮົາຈະບໍ່ອັນຮັບປະກັນປານໃດ ແຕ່ວ່າໃນຂົງເຂດທີ່ອັນເຮົາລ້ຽງນີ້ກໍມີອັນ ມັນຈະຮັບປະກັນປະມານໜຶ່ງເນາະ ອ້າຍເນາະ. ແມ່ນແຫຼະ ແລ້ວກໍເພາະວ່າເຮົາໄດ້ແຈ້ງໃຫ້ທາງບ້ານ ແລ້ວກໍທາງຄົນທີ່ໃກ້ຄຽງຮູ້ແລ້ວວ່າ ເຂດເຮົາລ້ຽງຕໍ່ບໍ່ໃຫ້ເຂົ້າໄປໃກ້ ຫຼືວ່າໄປບຸກລຸກຂອງເຂດທີ່ເຮົາເອົາຕໍ່ໄວ້ຫັ້ນ ເນາະ ກໍຈະມີປະມານນີ້ທຸກຄົນນີ້ ແລ້ວກໍພໍດີໃຫ້ອັນອາຫານອົ້ນຕໍ່ອີກທຸກຄົນ ອົ້ນຕໍ່ອີກໄດ໋ ໃຫ້ອາຫານອົ້ນເນາະ ເປັນຟາມອົ້ນ ມີແຕ່ອັນຢາກບອກອ້າຍລາວອີກເທື່ອໜຶ່ງເນາະ ອັນນັ້ນນະ ວົງ ຄັນວ່າມີອັນຜູ້ໃດເອົາອັນອົ້ນມານະ ຢາກເກັບໄວ້ໃຫ້ພໍ່ ອົ້ນນ້ອຍ ຢາກໄດ້ ເຮົາຢາກລ້ຽງເດ້ ຈະເອົາໄປໄວ້ໃຫ້ລາວຫັ້ນແຫຼະ ດີກວ່າປະລະລະ. ເອົ້າ ຈັບໄດ້ບາດນີ້ ຈັບໄດ້ ຈັບໄດ້ ຈັບໄດ້ນະ ຈັບ ເຮົາກໍບໍ່ໄດ້ບຸກລຸກຫຍັງມັນ ເປັນຟາມເຮົາລ້ຽງ ຂໍຈັບໄດ້ບໍ່? ເກີດຢູ່ຟາມເຮົາເລີຍ ຂໍຈັບໄດ້ບໍ່? ຈັບບໍ່ກັດຕິ? ອຸ້ຍ ຕົກແຮງຢູ່. ໂອ້ຍ ຖ່າຍໃຫ້ແດ່ ຖ່າຍໃຫ້ແດ່. ໂອ້ຍ ອົ້ນນ້ອຍ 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 ບໍ່ກັດຕິ. ນີ້ທຸກຄົນ ໄດ້ຈັບອົ້ນ. ອີນາງເດ້ ຢາກຈັບນະ. ເອີຍ ເອີຍ ໜັກແທ້. ອຸ້ຍ ກິນໄຜ່ເນາະ ອົ້ນກິນໄຜ່. ໂອ້ຍ ແມ່ມັນຈັບບໍ່ໄດ້ຕິ? ຈັບບໍ່ໄດ້ນະ ຈັບບໍ່ໄດ້ລູກມັນ. ໜ້າຮັກ ໜ້າຮັກ. ເອົາວາງໄວ້ເລີຍ. ຈັບຫາງວະ? ນະ ທຸກຄົນ ໂຕນີ້ກຳລັງເກີດມາ ກຳລັງມານຢູ່ໂຕນີ້. ໂອ້ ໂຕນີ້ນີ້ເຮົາເຫັນວ່າຕຸ້ຍໆ ມັນນະ ຕອນນີ້ມານຢູ່ ເມື່ອກີ້ເນາະ ໂຕໃຫຍ່ຕຸ້ຍໆ ເຮົາເຫັນຢູ່ເນາະ. ໄດ້ຜ່ານການປະສົມພັນລະ. ປະສົມພັນກັບໂຕຜູ້ລະ ແຍກອອກມາ ມີແຕ່ເພາະຫາມື້ຊິເກີດ. ມັນຈົນອ້ວນຈັ່ງນີ້ເລີຍວະ ຄືອົ້ນເອົາໄປຫັ້ນ ບໍ່ຮູ້ວ່າມັນຊິມານບໍ່ມານ. ແລ້ວເບິ່ງຈັ່ງໃດ ເບິ່ງເພດມັນໄດ້ ເພາະວ່າພວກນ້ອງຍັງບໍ່ຮູ້ເທື່ອ. ເພດມັນກໍ ເພາະເອົາໄປຫັ້ນແມ່ນອັນຜູ້ສອງແມ່ສອງເນາະ. ຕອນນີ້ຈະເປັນເພດແມ່ ຖ້າເພດຜູ້ມັນຈະມີຫຳຢູ່ນີ້ ມີຫຳຢູ່ຂ້າງນີ້ ມີໄຂ່ຫຳຢູ່ ເພາະອຳລອມຢູ່. ແມ່ນນະ ເພດແມ່ມັນຈະບໍ່ມີ. ເພດຜູ້ຈະມີຫຳ ເຫັນຫຳຢູ່. ຕົວແມ່. ຄອກນີ້ ຄອກນີ້ ຄອກນີ້ແມ່ໝົດ. ໂອເຄເນາະທຸກຄົນ ກໍຈະປະມານນີ້ສຳລັບຄລິບອັນເບິ່ງຕໍ່ເຮົາເນາະທຸກຄົນເນາະ. ໂອເຄ ສຳລັບຄລິບມາເບິ່ງຕໍ່ຢູ່ເມືອງຫຼາເນາະ ນີ້ທາງທີມງານເກດ ອ້າຍເມກ ອ້າຍຕ້າ ແລ້ວກໍນ້ອງເມັດເນາະທຸກຄົນ. ນີ້ ມື້ນີ້ກໍໄດ້ເຫັນຕໍ່ສົມໃຈຢາກເນາະທຸກຄົນເນາະ. ແຕ່ອ້າຍເມກບໍ່ໄດ້ຂຶ້ນໄປເບິ່ງ ໃຫ້ອ້າຍເມກເບິ່ງພ້ອມທຸກອັນ ເຮົາພ້ອມອັນ ພໍ່ແມ່ພີ່ນ້ອງທຸກຄົນເອົາເນາະ ເພາະວ່າອ້າຍເມກກໍບໍ່ໄດ້ຂຶ້ນໄປ ມີແຕ່ເກດຂຶ້ນໄປກັບອ້າຍເພິ່ນເນາະ. ນ້ອງເມັດກໍຂຶ້ນໄປຄືກັນທຸກຄົນ ມີແຕ່ຂຶ້ນໄປສາມຄົນ. ໂອເຄ ສຳລັບຄລິບນີ້ເກດກັບອ້າຍເມກ ກໍຂໍກ່າວຄຳວ່າສະບາຍດີ ຝາກກົດໄລກົດຕິດຕາມໃຫ້ທຸກຄົນ. ສຳລັບຄລິບນີ້ ບາຍບາຍ.